ܒܫܝܢܐ ܝܬܘܢ ܐܬܝܐ ܟܠܘܟܘܢ. ܐܠܗܐ ܣܗܕܐ ܡܝܘܬܐ ܡܪܝܨܘܬܘܢ ܐܕܝܘܡ. ܗܠ ܕܝܚ ܡܛܝܐ ܠܐܟܐ. ܗܡܢ ܡܪܝܨܐ ܝܢܐ. ܒܫܝܢܐ ܝܬܘܢ ܐܬܝܐ ܟܠܘܟܘܢ. ܒܣ ܩܒܠܢܘܟܘܢ ܒܫܝܢܐ ܘܚܣܝܘܬܐ ܒܬ ܗܡܙܡ. ܝܕܥܢ ܒܣܦܪܐ ܝܬܘܢ ܟܠܘܟܘܢ ܕܐܗܐ دقيقة. ܐܠܗܐ ܡܚܕܝ ܠܘܟܘܢ، ܚܡܝܬܘܢ ܚܕܟܡܐ ܫܠܝܘܬܐ، ܘܚܪܬܐ ܣܝܥܬܐ ܕܚܕ ܢܝܡܐ ܡܘܪܝܙܐ ܝܢܐ ܡܐܟܘܠܬܐ، ܟܐܝ، ܟܝܟܐ ܩܐܠܘܟܘܢ، ܘܐܠܗܐ ܡܚܕܝ ܠܘܟܘܢ، ܘܒܫܝܢܐ ܝܬܘܢ ܐܬܝܐ. ܩܒܠܘܢ ܒܫܝܢܐ ܚܣܝܘܬܐ ܕܡܪܝ ܡܝܠܝܣ ܙܝܥܐ، ܒܣܡܐ ܠܘܟܘܢ. ܫܠܡܐ ܠܐܩܠܘܟܘܢ. ܩܕܡܬܘܢ ܗܘܝܬܘܢ ܒܣܝܡܐ ܪܒܐ. ܐܢܫܐ ܐܢܐ ܡܢ ܙܥܘܪܢܐ ܝܣܩܕܢ ܗܝܓܗ ܗܠܐ ܡܫܪܘܩܝܬܐ ܙܐ. ܐܢܫܐ ܒܣ. ܡܩܠܣ̈ܐ ܟܗܢ̈ܐ، ܡܩܠܣ̈ܐ ܡܫܡܫܢ̈ܐ، ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܫܠܡܐ ܠܘܟܘܢ. ܩܕܡܝܬܐ ܐܝܬܠܘܟܘܢ ܫܠܡܐ ܘܒܘܪܟܬܐ ܡܩܕܝܫܘܬܐ ܕܦܛܪܝܪܟܐ. ܐܢܝ ܬܪܝ ܫܢ̈ܐ ܪܒܐ ܝܪ̈ܝܟܐ ܗܘܐ ܠܗܘܢ. ܩܬܢ ممكن ܐܚܢܢ ܒܢܝ̈ ܐܘܣܬܪܠܝܐ ܠܐ ܝܠܗ ܡܘܒܝܢܬܐ ܪܒܐ ܣܒܒ ܝܘܚ ܪܚܩܐ. ܐܝܢܐ ܒܥܝܢ ܐܡܪܢ ܩܐ ܐܢܫ̈ܐ ܕܣܢ ܗܘܙܝ ܘܐܢܫ̈ܐ ܕܡܘܕܣܬܘ ܘܐܢܫ̈ܐ ܕܣܢ ܦܪܢܣܝܣܟܘ، ܐܢܝ ܬܪܝ ܫܢ̈ܐ ܝܗܘܐ ܩܬܝܗܝ ܐܝܟ 20 ܫܢ̈ܐ. ܐܢܝ ܬܪܝ ܫܢ̈ܐ ܕܥܒܝܪܗܘܢ، ممكن ܪܒܐ ܐܢܫ̈ܐ ܠܐ ܝܕܥܝ، ܚܕܟܡܐ ܐܢܝ ܕܗܘܝܐ ܝܢܐ ܪܒܐ ܩܘܪܒܐ ܓܘ ܕܐܗܐ ܩܨܬ ܕܝܕܥܝ ܩܕ ܥܕܬܐ ܟܡܐ ܫܘܪܫܝܬܐ ܝܠܗ ܒܕܐܗܐ ܩܨܬ. ܙܘܕܐ ܡܢ 900,000 ܕܘܠܪ̈ܐ ܙܝܢܐ ܡܚܝ ܠܗܘܢ ܓܘ court ܥܠ ܥܕܬܐ. 900,000 ܕܘܠܪ̈ܐ ܗܘܝܐ ܗܘܐ ܩܘܪܒܐ ܕ1 ܡܠܝܘܢ ܘܚܕܟܡܐ، ܝܥܢܝ ܗܩ ܕܚܕ ܐܪܥܐ ܕܐܚܢܢ ܙܒܢܚ ܠܗ ܩܐ ܡܕܪܫܬܐ ܠܐܟܐ. ܒܥܝܢ ܚܕܟܡܐ ܫܩܠܢܘܟܘܢ ܒܕܐܗܐ process ܡܘܕܝ ܝܠܗ، ܣܒܒ ܠܐ ܝܠܗ ܗܘܝܬܐ ܦܪܣܬ ܕܗܡܙܡܢ، ܒܝܢ ܐܗܐ ܫܢܬܐ ܙܘܕܐ ܗܪ ܒܪܫܚܐ ܘܒܐܬܝܐ. ܫܢܬܐ 2005، ܟܢܘܫܝܐ ܣܘܢܗܕܝܩܝܐ ܓܡܝܥ ܗܘܐ ܠܗ ܓܘ ܫܝܟܓܘ. ܘܓܘ ܕܐܗܐ ܟܢܘܫܝܐ ܩܛܝܥ ܗܘܐ ܠܗܘܢ ܩܕ ܐܦܣܩܘܦܐ ܕܒܪ ܦܐܫ ܗܘܐ ܡܘܟܠܝܐ. ܡܟܠܝܬܗ ܒܢܝܬܐ ܝܗܘܐ ܪܒܐ ܡܢ ܣܒܒ̈ܐ. ܣܒܒ̈ܐ ܚܕܟܡܐ ܕܐܚܬܘܢ ܫܡܝܥܐ ܝܬܘܢ ܘܚܕܟܡܐ ܣܒܒ̈ܐ ܕܐܚܬܘܢ ܠܐ ܝܬܘܢ ܫܡܝܥܐ. ܐܝܢܐ ܐܢ ܣܒܒ̈ܐ ܕܫܡܝܥܐ ܠܘܟܘܢ ܝܗܘܐ، ܠܐ ܝܗܘܐ ܐܚܟܝ ܩܐ ܟܬܒ̈ܐ ܠܐ ܫܪܝܪ̈ܐ ܘܠܐ ܫܦܝܪ̈ܐ ܕܟܬܝܒܐ ܝܗܘܐ ܩܐ ܩܕܝܫܘܬ ܦܛܪܝܪܟܐ، ܓܘ ܚܕ ܡܢܝܗܝ ܒܟܬܒܐ ܝܠܗ، ܒܐܡܪܐ ܝܠܗ: ܐܬܝ ܦܘܠܛ ܠܘܟ ܡܫܝܚܐ ܡܢ ܓܘ ܥܕܬܐ ܕܡܕܢܚܐ. ܐܢܝ ܗܡܙܡܢ̈ܐ ܒܐܡܪܐ ܝܠܗ ܚܕ ܐܦܣܩܘܦܐ، ܒܪܘܢܐ ܕܚܕ ܒܒܐ ܕܝܠܗ ܗܘ ܒܒܐ ܟܠܝܐ ܡܘܬܐ ܐܝܕܐ ܒܪܝܫܗ، ܘܗܘ ܒܪܘܢܐ ܩܝܡܐ ܝܠܗ ܫܢܬܐ ܕ1984، ܫܢܬܐ 1984، ܝܪܚܐ ܕ10، 21 ܒܝܗ، ܓܘ ܫܝܟܓܘ ܟܠܐ ܠܗ ܥܡܝ ܒܕܦܢܝ، ܣܒܒ ܗܘ ܓܘܪܐ ܝܗܘܐ ܚܕܐ ܫܢܬܐ ܡܢܝ، ܝܥܢܝ senior ܝܗܘܐ. ܗܘ ܩܕܡܝܬܐ ܝܗܒܠ ܠܗ ܩܘܠܐ ܕܡܗܘܡܢܘܬܐ ܩܐ ܥܕܬܐ. ܠܐ ܡܘܝܐ ܠܝ ܩܘܠܐ ܕܡܗܘܡܢܘܬܐ، ܐܝܢܐ ܡܢ ܠܒܝ ܝܕܥܢ ܠܗ، ܬܢܢ ܠܗ. ܟܪܝܘܬܐ ܒܕܐܗܐ ܩܘܠܐ ܒܐܡܪܐ ܝܠܗ ܐܦܣܩܘܦܐ، ܩܕ ܐܢܐ ܗܡܘܢܐ ܝܘܢ ܚܕ ܐܠܗܐ ܒܒܐ ܐܝܟ ܕܟܠ، ܒܪܝܢܐ ܕܫܡܝܐ ܘܐܪܥܐ، ܘܒܬܠܝܬܝܘܬܐ ܩܕܝܫܬܐ، ܘܡܫܝܚܐ ܒܪܘܢܐ ܕܐܠܗܐ ܝܚܝܕܝܐ ܦܝܫܠܗ ܫܘܕܪܐ ܩܐ ܦܘܪܩܢܢ، ܕܗܘܐ ܠܗ ܒܐܢܫܘܬܗ ܡܢ ܡܪܬܝ ܡܪܝܡ ܒܬܘܠܬܐ، ܘܡܪܬܝ ܡܪܝܡ ܝܡܐ ܕܡܫܝܚܐ ܝܠܗ. ܘܗܡܘܢܐ ܝܘܢ ܒܩܢܘܢ̈ܐ ܘܬܐܘܠܘܓܝܐ ܘܡܠܦܢܘܬܐ ܕܐܒܗ̈ܬܢ ܕܥܕܬܐ ܕܡܕܢܚܐ، ܘܩܒܘܠܐ ܝܘܢ ܩܕ ܗܘܢ ܡܗܘܡܢܐ ܩܐ ܕܐܗܐ ܥܕܬܐ ܘܩܐ ܕܐܗܐ ܗܝܡܢܘܬܐ ܘܩܐ ܩܕܝܫܘܬ ܦܛܪܝܪܟܐ ܘܩܐ ܟܢܘܫܝܐ ܣܘܢܗܕܝܩܝܐ ܘܩܐ ܟܠ ܦܘܩܕܢܐ، ܟܠ ܦܘܩܕܢܐ ܕܦܠܛ ܡܢ ܦܛܪܝܪܟܐ، ܐܢܐ ܩܒܘܠܐ ܝܘܢ ܒܬ ܬܡܡܢ ܠܗ. ܐܢܐ ܙܐ ܗܘ ܩܘܠܐ ܝܗܒܠ ܠܝ، ܐܝܟ ܕܗܘ ܝܗܒܠ ܠܗ، ܘܒܬܪ ܗܕܐ ܨܠܐ ܠܢ ܓܘ ܐܘܢܐ ܕܥܘܡܪܐ، ܚܕ ܟܢܫܐ ܪܒܐ ܓܘܪܐ ܝܗܘܐ ܐܝܟ ܕܝܘܟܘܢ ܓܡܝܥܐ، ܒܠܟܐ ܙܘܕܐ، ܚܕ 2000 ܐܢܫ̈ܐ ܒܗܘܝ ܗܘܘ. ܚܕ ܪܡܫܐ ܝܗܘܐ، ܟܠܗ ܟܗܢ̈ܐ ܝܬܝܒ̈ܐ. ܬܡܐ ܩܡ ܠܝ ܐܢܐ ܗܡܙܡ ܠܝ، ܠܐ ܝܘܢ ܗܘܐ ܡܗܘܕܪܐ ܗܡܙܡܬܐ. ܐܚܟܝ ܬܚܪܢ ܪܒܐ ܨܦܝܝ ܓܘ ܡܡܠܠܝ ܐܡܝܪܝ ܩܕ ܥܕܬܐ ܕܡܕܢܚܐ ܓܘ ܪܒܐ ܠܦ̈ܐ ܘܒܘܪ̈ܢܐ ܒܬ ܥܒܪܐ. ܘܐܡܝܪܝ ܩܕ ܐܢܝ ܠܦ̈ܐ ܘܒܘܪ̈ܢܐ ܟܠܗ ܝܢܐ ܐܝܟ ܦܘܚܐ ܕܒܢܝܣܢ̈ܐ ܩܬܘ. ܣܒܒ ܥܕܬܐ ܗܡܫܐ ܓܠܒܢܬܐ ܝܠܗ. ܩܡ ܠܗ ܡܒܬܪ ܡܢܝ ܝܗܒܠ ܠܗ ܡܡܠܠܐ. ܓܘ ܡܡܠܠܐ ܐܡܝܪܗ، ܛܥܢܐ ܡܢܬܐ ܡܢ ܐܠܗܐ ܩܕ ܐܠܗܐ ܦܪܝܫܗ ܝܠܗ ܩܐ ܕܐܗܐ ܕܪܓܐ. ܐܘܦ ܙܐ ܐܡܝܪܗ ܐܢܐ، ܫܘܪܝܐ ܠܗ ܗܡܙܡܬܗ ܐܡܝܪܗ، ܡܢ ܐܕܝܐ ܠܒܬܪ ܒܒܝ ܠܐ ܝܠܗ ܦܠܢ، ܒܒܝ ܝܠܗ ܡܪܝ ܕܢܚܐ، ܦܛܪܝܪܟܐ. ܝܡܝ ܠܐ ܝܠܗ ܦܠܢ، ܝܡܝ ܝܠܗ ܥܕܬܐ ܕܡܕܢܚܐ. ܘܐܢܐ ܓܢܝ ܒܥܒܕܢܗ ܕܒܚܐ ܩܐ ܩܕܝܫܘܬ ܦܛܪܝܪܟܐ. ܐܢܫ̈ܐ ܪܒܐ ܚܕܝ ܠܗܘܢ، ܪܒܐ ܟܦܐ ܡܚܝ ܠܗܘܢ. ܐܝܢܐ ܟܠܗ ܐܢܝ ܩܘܠ̈ܐ ܠܐ ܝܗܘܘ ܫܪܝܪ̈ܐ. ܠܐ ܝܘܢ ܐܢܐ ܒܐܡܪܐ. ܒܓܢܗ ܒܐܡܪܐ ܝܠܗ ܩܕ ܐܢܝ ܩܘܠ̈ܐ ܕܐܢܐ ܝܗܒܐ ܠܝ ܠܐ ܝܢ ܗܘܐ ܝܗܒܐ ܩܐ ܦܪܨܘܦܐ ܕܡܪܝ ܕܢܚܐ. ܣܒܒ ܗܕܟܐ ܒܐܡܪܐ ܝܠܗ، ܐܢܐ ܗܝܟ ܥܕܢܐ ܠܐ ܢܦܠܢ ܒܬܪ ܚܕ ܦܛܪܝܪܟܐ ܒܣܡܝܘܬܐ. ܐܗܐ ܒܟܬܒܬܐ ܥܒܝܕܘ ܠܗ، ܓܘ court ܝܗܒܐ ܠܗ. ܘܗܕܝܐ ܒܬܪ ܚܕܟܡܐ ܥܕܢܬ̈ܐ ܒܬ ܥܒܕܚ ܠܗܘܢ release ܟܠܗ document، ܩܕ ܚܙܝܬܘܢ ܠܗܘܢ، ܕܠܐ ܚܫܒܝܬܘܢ ܐܢܐ ܒܐܡܪܐ ܝܘܢ، ܐܢܝ ܕܝܕܥܝ ܩܪܝ ܠܫܢܐ ܕEnglish ܒܬ ܚܙܝ ܠܗܘܢ، ܦܫܩܝ ܠܗܘܢ ܩܕ ܟܠ ܚܒܪܐ ܕܝܘܢ ܒܐܡܪܗ ܒܕܩܬ ܒܐܡܪܗ ܝܘܢ ܡܢ ܟܬܒ̈ܐ ܕܝܢܐ ܦܝܫܐ ܟܬܝܒܐ. ܠܐ ܐܚܟܝ ܐܗܐ ܣܪܝ ܗܘܐ ܠܗ، ܐܝܢܐ ܟܠܝ ܠܗ ܘܦܬܐ ܪܒܐ ܩܘܝܬܐ. ܐܡܝܪܗ ܟܢܘܫܝܐ ܣܘܢܗܕܝܩܝܐ ܕܥܕܬܐ ܕܡܕܢܚܐ ܒܪܫܢܘܬܐ ܕܡܪܝ ܕܢܚܐ ܝܠܗ ܬܚܘܬ ܚܪܡܐ. ܗܐ. ܣܘܢܗܕܘܣ ܕܐܒܗ̈ܬܐ، ܡܪܝ ܥܒܕܝܫܘܥ ܕܨܘܒܐ. ܡܪܝ ܥܒܕܝܫܘܥ ܒܟܬܒܐ ܝܠܗ ܡܢ ܐܒܗ̈ܬܐ ܬܒܝܠܝ̈ܐ، ܒܐܡܪܐ ܝܠܗ: ܗܫܝܪ ܗܘܝܬܘܢ ܝܐ ܟܗܢ̈ܐ، ܩܕ ܠܐ ܗܘܝܐ ܕܡܦܠܚܝܬܘܢ ܣܝܦܐ ܕܚܪܡܐ. ܐܗܐ ܗܡܙܡܢ ܠܐ ܡܦܠܚܝܬܘܢ، ܣܒܒ ܚܪܡܐ ܢܝܫܢ، ܚܪܡܐ ܡܥܢܝܘܗ ܝܠܗ ܡܘܬܐ. ܗܝ ܥܕܢܐ ܕܚܕ ܐܢܫܐ ܦܐܫ ܡܘܚܪܡܐ، ܝܥܢܝ ܡܝܬ ܠܗ. ܒܐܡܪܐ ܬܫܡܫܬܐ ܙܐ ܓܘ ܥܕܬܐ ܓܪܓ ܠܐ ܥܒܕܝ ܠܗ. ܓܪܓ ܒܕܩܘܪܗ ܓܘ ܡܫܝܚܝ̈ܐ ܠܐ ܗܘܐ. ܒܕܐܗܐ ܦܬܐ ܩܘܫܕܪܗ، ܐܡܝܪܗ ܩܐ ܚܕ ܒܒܐ ܘܩܐ ܐܚܘܢܘ̈ܬܗ، 10 ܐܚܘܢܘ̈ܬܐ ܒܚܒܫܐ ܦܛܪܝܪܟܐ 11، ܟܠܝ ܠܗ ܐܡܝܪܗ ܟܠܗ ܝܢܐ ܡܘܚܪܡܐ. ܗܠܐ ܐܝܬ ܐܢܫ̈ܐ ܝܐܡܪܝ ܩܕ ܗܩܘܬܐ ܡܢܗ ܝܠܗ. ܡܘ ܒܬ ܗܘܐ؟ ܠܐ ܝܗܘܐ ܗܣܢܝܐ، ܝܪܚܐ ܕ1 ܫܢܬܐ ܕ2006، ܓܘ ܟܠܝܦܘܪܢܝܐ ܚܫ ܗܘܐ ܠܝ، ܫܡܥ ܗܘܐ ܠܘܟܘܢ ܐܡܝܪܘܢ court ܡܘܩܪܡܐ ܠܢ. ܪܒܐ ܐܢܫ̈ܐ ܦܠܝܛ ܠܗܘܢ ܠTV ܘܥܒܕܐ ܙܘܝܚܐ ܘܒܙܡܪܐ ܘܒܪܩܕܐ، ܘܟܠܝ ܗܘܐ ܠܝ ܓܘ ܣܢ ܗܘܙܝ، ܐܡܝܪܝ ܩܐ ܐܢܫ̈ܐ ܩܕ ܡܪܝܟܘܢ ܒܝܢܘܟܘܢ، ܣܒܘܪܘܢ، ܠܐ ܡܠܝܙܝܬܘܢ، ܣܒܒ ܚܫܘܟܘܢ ܒܬ ܚܕܪ ܠܚܕܘܬܐ. ܐܡܝܪܝ ܐܢ ܣܦܪܝܬܘܢ ܒܝܢܘܟܘܢ ܗܘܝܐ ܪܚܛܐ، ܡܪܢ ܒܐܡܪܐ ܝܠܗ ܛܘܒܐ ܐܠܘܟܘܢ. ܣܒܒ ܐܢ ܐܕܝܘܡ ܒܟܝܬܘܢ، ܩܘܕܡܐ ܚܕܝܬܘܢ، ܓܚܟܝܬܘܢ، ܒܝܢܘܟܘܢ ܗܘܝܐ ܪܚܛܐ. ܪܒܐ ܐܢܫ̈ܐ ܩܡ ܠܗܘܢ ܒܩܘܪܐ ܩܡܘ ܗܕܟܐ ܗܘܐ ܠܗ، ܩܡܘ ܠܐ ܗܕܟܐ ܗܘܝܐ ܗܘܐ. ܣܒܒ ܐܚܢܢ ܚܫ ܗܘܐ ܠܢ ܠcourt، ܠܐ ܝܘܚ ܗܘܐ ܡܗܘܕܪ̈ܐ. ܣܒܒ ܠܐ ܝܘܚ ܗܘܐ ܚܫܝܒܐ ܠܐܡܘܪ ܐܗܐ ܐܢܫܐ ܘܚܕ ܕܣܬܐ ܡܢܗ ܕܘܢܐ ܚܕ انقلاب ܥܒܝܕܐ، ܚܕ revolution ܥܒܝܕܐ، ܘܪܩܐ ܡܗܘܕܪܐ، ܕܒܝܩܐ TV ܒܟܪܝ، ܫܩܝܠܐ internet ܐܝܐ ܒܟܪܝ، ܙܒܝܢܐ ܡܫܝܢܐ ܩܕ ܥܒܕܝ ܒܝܕܝܘܝܐ، ܩܕ ܥܒܕܝ cassette، ܚܪܝܓܐ ܒܐܠܦ̈ܐ ܕܘܠܪ̈ܐ، ܡܗܘܕܪܐ ܩܕ ܗܝ ܥܕܢܐ ܕܐܝܟ ܕܐܡܪܝ ܦܩܥܐ، ܐܚܢܢ ܠܐ ܝܕܥܚ ܡܘ ܥܒܕܚ. ܠܐ ܐܚܟܝ ܗܝ، ܫܢܬܐ 2004، ܕܠܐ ܝܕܥܬܐ ܕܟܢܘܫܝܐ ܣܘܢܗܕܝܩܝܐ ܘܠܐ ܝܕܥܬܐ ܕܩܕܝܫܘܬ ܦܛܪܝܪܟܐ، ܒܪܫܚܐ ܝܠܗ ܦܠܘܛܐ ܠܗ ܫܡܐ ܕܦܛܪܝܪܟܐ ܘܟܢܘܫܝܐ ܣܘܢܗܕܝܩܝܐ ܡܢ ܓܘ ܡܘܠܟܢܐ ܕܥܕܬܐ. ܘܦܬܐ ܩܘܝܬܐ ܒܐܬܝܐ ܝܠܗ ܓܘ ܟܢܘܫܝܐ ܣܘܢܗܕܝܩܝܐ ܒܬܝܒܐ، ܠܐ ܡܕܘܥܐ ܩܐ ܦܛܪܝܪܟܐ ܩܕ ܐܢܐ ܫܡܘܟ ܦܠܛܢ ܡܢ ܡܘܠܟܢܐ. ܘܒܓܪܫܐ ܕܪܢܐ ܠܩܛܝܬ̈ܐ ܕܟܢܘܫܝܐ ܣܘܢܗܕܝܩܝܐ. ܘܒܬܝܒܐ ܒܢܫܩܐ ܒܐܝܕܐ ܕܝܡܝܢܐ ܕܦܛܪܝܪܟܐ، ܘܒܬܝܒܐ ܠܣܘܦܪܐ ܒܐܟܠܐ ܡܢܢ. ܒܬܪ ܗܕܐ، ܫܢܬܐ 2005 ܩܕܝܫܘܬ ܦܛܪܝܪܟܐ ܒܩܪܝܐ ܝܠܗ، ܒܐܡܪܐ ܝܠܗ ܩܬܝ، ܒܐܡܪܐ ܝܢܐ ܩܬܝ، ܡܪܝ ܡܝܠܝܣ، ܚܘܫ ܠܣܢ ܗܘܙܝ، ܣܒܒ ܐܝܬܢ ܚܕܟܡܐ ܩܨܬ̈ܐ ܩܘܡܐ ܝܢܐ ܕܒܥܝܢ ܨܚܨܬ ܠܗܘܢ. ܐܝܟ ܡܘܕܝ ܟܣܝ ܡܘܕܝ ܝܠܗ ܩܘܡܐ؟ ܐܝܬܢ ܡܘܡܟܢܘܬܐ ܩܕ ܡܘܠܟܢܐ ܕܥܕܬܐ ܐܗܐ ܐܢܫܐ ܥܒܝܕܐ ܝܠܗ ܒܫܡܗ؟ ܐܡܝܪܝ ܠܐ ܡܨܝ. ܐܡܝܪܗ ܒܬ ܗܘܐ ܚܘܫ ܚܙܝ. ܚܫ ܠܝ، ܫܒܝܩ ܠܝ ܡܪܥܝܬܐ، ܫܒܝܩ ܠܝ ܡܕܪܫܬܐ، ܕܥܬܝܕ ܕܥܕܬܐ ܠܐܟܐ، ܕܝܗܘܐ ܚܕܟܡܐ ܐܗܘܠܬ̈ܐ ܪܒܐ ܩܪܝܛܝܩܝ̈ܐ، ܣܒܒ ܒܥܒܪܐ ܝܘܚ ܗܘܐ ܓܘ ܒܢܝܬܐ ܕhigh school. ܫܒܝܩ ܠܝ، ܚܫ ܠܝ ܠܡܪܥܝܬܐ، ܗܝ ܥܕܢܐ ܕܚܫ ܠܝ ܬܡܐ ܚܙܐ ܠܝ، ܬܝܒ ܠܝ ܡܢ lawyers، ܚܙܐ ܠܝ، ܠܐ ܡܨܝ ܠܝ ܗܡܢܢ، ܝܥܢܝ ܚܕܟܡܐ ܡܘܚܝ ܟܠܝ ܠܗ ܩܕ ܕܐܟܝ ܡܨܝܐ ܚܕ ܐܢܫܐ ܐܬܐ ܠܣܘܦܪܐ ܐܟܠ ܫܬܐ ܡܢܘܟ ܘܓܚܟ ܘܗܡܙܡ، ܐܝܢܐ ܚܝܢܘܬܐ ܥܒܕ ܥܠܘܟ، ܡܘܠܟܢܐ ܫܩܠ ܠܗܘܢ. ܠܐ ܗܘܝܐ، ܝܥܢܝ ܠܐ ܡܨܝܐ. ܚܕ ܥܠܡܝܐ ممكن. ܐܝܢܐ ܚܕ ܐܢܫܐ ܕܥܕܬܐ ܪܒܐ ܙܚܡܬ ܝܠܗ ܩܕ ܐܗܐ ܫܘܠܐ ܥܒܕ ܠܗ، ܣܒܒ ܩܕܡܝܬܐ ܐܝܬܢ ܙܕܘܥܬܐ ܡܢ ܐܠܗܐ. ܣܒܒ ܐܠܗܐ ܝܠܗ ܕܝܢܐ ܕܟܠ. ܥܒܕ ܠܝ report ܩܐ ܦܛܪܝܪܟܐ. ܚܙܐ ܠܝ ܐܝܢܐ ܥܘܡܪܐ ܕܣܢ ܗܘܙܝ ܥܒܝܕܗ ܒܫܡܗ. ܐܦܢ ܕܗܠܐ ܚܕܟܡܐ ܒܟܠܝܐ ܝܢܐ ܪܩܝܐ، ܒܐܡܪܐ ܠܐ ܝܠܗ ܒܫܡܗ، ܒܫܡܐ ܕܥܕܬܐ ܕܡܕܢܚܐ ܝܠܗ. ܐܢ ܒܫܡܐ ܕܥܕܬܐ ܕܡܕܢܚܐ ܝܠܗ، ܩܡܘ ܐܙܠܚ ܗܘܐ ܠcourt؟ ܩܡܘ ܐܕܝܘܡ ܗܘܝܐ ܗܘܐ ܠܝ ܐܗܐ ܩܛܥܬܐ ܒܐܝܕܝ؟ ܟܠ ܕܐܟܝ ܕܗܘܝܐ. ܥܘܡܪܐ ܕܣܢ ܗܘܙܝ ܡܪܝ ܝܘܣܦ ܥܒܝܕܗ ܒܫܡܗ. ܐܪܥܐ ܕܥܘܡܪܐ ܕܡܪܝ ܝܘܣܦ ܥܒܝܕܗ ܒܫܡܗ. ܥܘܡܪܐ ܕܡܪܝ ܢܪܣܝ ܥܒܝܕܗ ܒܫܡܗ. ܒܝܬܐ ܕܩܫܐ ܕܐܝܬܠܢ ܓܘ ܣܢ ܦܪܢܣܝܣܟܘ ܕܝܗܘܐ ܒܥܕܢܐ ܕܡܢܚܐ ܕܡܪܝ ܐܝܫܝ ܫܡܥܘܢ ܦܝܫܐ ܙܒܝܢܐ، ܐܘܦ ܗܘ ܥܒܝܕܗ ܒܫܡܗ. ܡܪܥܝܬܐ ܕܡܪܝ ܓܝܘܪܓܝܣ، ܐܢܝ ܕܦܠܝܛ ܠܗܘܢ ܡܢ ܥܘܡܪܐ ܕܡܪܝ ܙܝܥܐ، ܒܘܬ ܚܛܪ ܕܚܕܟܡܐ ܐܗܘܠܬ̈ܐ ܠܐ ܒܣܝܡ̈ܐ ܕܗܘܐ ܠܗܘܢ ܬܡܐ، ܚܫ ܠܗܘܢ ܫܘܬܐܣ ܠܗܘܢ ܚܕܐ ܡܪܥܝܬܐ ܐܚܪܬܐ، ܙܒܢ ܠܗܘܢ ܡܘܠܟܢ̈ܐ، ܘܒܗܝܡܢܘܬܐ ܝܗܒܐ ܠܗܘܢ ܡܘܠܟܢ̈ܐ، ܐܡܝܪܗܘܢ ܣܦܘܝܚ ܒܐܝܕܘܟ، ܐܘܦ ܐܢܝ ܥܒܝܕܐ ܒܫܡܗ. ܘܐܢܝ ܐܢܫ̈ܐ ܠܐ ܒܝܕܥܝܐ. ܘܟܠܝ ܠܗ ܦܬܐ ܩܘܝܬܐ ܩܕ ܓܪܓ ܡܟܠܝܬܘܢ ܠܡܪܝ ܐܦܪܝܡ. ܓܪܓ ܡܟܠܝܬܘܢ ܠܡܪܝ ܐܦܪܝܡ. ܡܟܠܝܡܘܢ ܠܗ، ܡܟܠܝܡܘܢ ܠܗ. ܦܠܝܛ ܠܗ ܠܐܟܐ ܠTV، ܪܕܝܘ ܡܢ ܘܝܠܣܘܢ ܝܘܢܢ. ܗܡܙܘܡܐ ܩܕ ܡܩܝܡ ܗܘܐ ܚܒܛܐ ܓܘ ܐܘܣܬܪܠܝܐ، ܩܕ ܡܪܝ ܕܢܚܐ ܘܟܢܘܫܝܐ ܣܘܢܗܕܝܩܝܐ ܚܠܛ ܠܗܘܢ ܣܒܒ ܠܐ ܡܘܟܠܝ ܠܗܘܢ ܩܐ ܡܪܝ ܐܦܪܝܡ. ܐܢܐ ܒܝܕܥܝܐ ܝܘܢ ܗܘܐ ܩܡܘ ܒܥܝ ܡܟܠܝܚ ܗܘܐ ܠܡܪܝ ܐܦܪܝܡ. ܐܢܐ ܪܒܐ ܨܦܝܝ ܒܝܕܥܝܢ. ܣܒܒ ܡܪܝ ܐܦܪܝܡ ܕܢܘ ܝܗܘܐ ܡܫܬܐܠܢܐ ܕܐܘܦ ܥܘܡܪܐ ܕTurlock، ܥܘܡܪܐ ܕLos Angeles، ܥܘܡܪܐ ܕOrange County، ܘܐܪܥܬܐ ܕܐܝܬ ܗܘܐ ܠܢ ܓܘ Turlock. ܒܥܝ ܗܘܐ ܐܘܦ ܡܪܝ ܐܦܪܝܡ ܦܠܛ ܗܘܐ ܠܗ ܡܢ ܬܡܐ، ܩܕ ܫܩܠ ܗܘܐ ܠܗܘܢ ܐܘܦ ܟܠܗ California ܡܘܠܟܢ̈ܗ ܥܒܕ ܠܗܘܢ ܒܫܡܗ، ܣܒܒ ܠܕܐܝܐ ܝܗܘܐ ܗܘ ܒܟܝܐ، ܠܐ ܝܗܘܐ ܒܟܝܐ ܠܥܕܬܐ ܡܘܕܝ ܩܛܥܬܐ ܝܠܗ ܫܩܝܠܬܐ ܒܘܬ ܡܪܝ ܐܦܪܝܡ. ܡܪܝ ܐܦܪܝܡ ܪܒܐ ܒܘܫ ܨܦܝܝ ܐܢܫܐ ܝܠܗ ܡܢܗ.